ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍। ଯେହେତୁ ଆମେ ଆଜି ସାନପୋଡ଼ାଗୁଡ଼ା ଗାଁରେ ନାଟ ଓପନିଂ ହେଲା, ଆଉ ସେ ନାଟକେ ଶ୍ରୀ ଡମରୁଧର ବାଗ ଆଜ୍ଞା ଲେଖିଥିଲେ, ତ ସେ ନାଟର ଯେନ୍ ଭୂମିକା କରିଛନ୍ ସେ ଆଜ୍ଞାକେ ଭେଟମା, ଆଉ ସେ ଆଜ୍ଞା ଠାରୁ କିଛି ଆମେ ଦୁଇ ପଦ କଥାବାର୍ତ୍ତା ଶୁଣମା। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣ ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ହଁ, ମୁଇଁ ହଉଛି ଗୋଲାମୁଣ୍ଡା ଅଞ୍ଚଳର ଗଣାମେରି ମୋର୍ ଗାଁ, ଆଉ ମୋର୍ ନାଁ ହଉଛି ସରୋଜ ବୋଡ଼କିଆ। ଆଜ୍ଞା। ମୁଇଁ ନାୟିକା ଅଭିନୟ କରୁଛେଁ। ଧନ୍ୟବାଦ ଆଜ୍ଞା। ଯେହେତୁ ଆପଣ ଇ କଳାକାରୀ ଦିଗକେ କେବେଠାରୁ ଆସଲେ ଆଜ୍ଞା, ଆଉ କେନ୍ତା କରି ଆସଲେ, ସେ କଥା କିଛି ଆମର ଦର୍ଶକ ବନ୍ଧୁମାନେ କହନ୍। ମୋର୍ ତ ଛୁଆ ବେଲୁନ୍ ଭାରି ଇଣ୍ଟରେଷ୍ଟ ଥିଲା ଏ କଳାକାର ଲାଇନ୍କେ। ଆଜ୍ଞା। ଛୋଟ ବେଲେ ମୁଇଁ କୀର୍ତ୍ତନ ବି ନାଚିଛେଁ। ଆଜ୍ଞା। ତାରପରେ ମୋର୍ ସେଇ ଅଭିଗୁରୁକୁ ମୋର୍ ନମସ୍କାର। ଆଜ୍ଞା। ତାପରେ ମତେ କହେଲେ, ଚାଲ, ତମର୍ ତ ନୃତ୍ୟ ବି ଭଲ୍ ହଉଛେ, ଆଉ କଣ୍ଠସ୍ୱର ବି ଭଲ୍ ଅଛେ, ମୁଇଁ ତମକେ ଗୁଟେ ଦାସୀ ରୋଲ୍ ଦେସି ବୋଲିକରି ସେ କହେଲେ। ଆଜ୍ଞା। ଆଉ ମୁଇଁ ଦାସୀ ରୋଲ୍ କଲି। ଦାସୀ ରୋଲ୍ କଲା ପରେ ମତେ ସବରୀ ରୋଲ୍ ଦେଲେ, ସବରୀ ରୋଲ୍ରେ ବି ବହୁତ ଭଲ୍ କଲି, ଆଉ ବହୁତ ଲୋକ୍ ବି ପ୍ରଶଂସା କଲେ। ଆଜ୍ଞା। ତାରପରେ ମତେ ପେଣ୍ଟର ମାନେ ମୋର୍ ଗେଟଅପ୍କେ ଦେଖିଲେ, ଆରେ ତମେ କାଁ ଛୋଟିଆ ଛୋଟିଆ ରୋଲ୍ ମାନେ କରୁଛ, ଆର୍ ତମେ ହିରୋଇନ୍ ରୋଲ୍ କର ବୋଲିକରି ମତେ ସେଇ ପେଣ୍ଟର ମାନେ ମତେ କହେଲେ। କହେଲେ ଆଜ୍ଞା। ତାପରେ ମୁଇଁ ଘୁଷୁରୀଗୁଡ଼ି ଗଲି ଦାସୀ ରୋଲ୍ କରି। ତାପରେ ଘୁଷୁରୀଗୁଡ଼ି ଲୋକ୍ ମତେ ପ୍ରଶଂସା କଲେ ଆଉ ମତେ ହିରୋଇନ୍ ଭୂମିକାରେ ଅଭିନୟ କଲି। ଆଜ୍ଞା। ତାପରେ ସେନେ ସୁଧାଂଶୁ ଆଜ୍ଞା ଖାତା, ତାଙ୍କୁ ମୋର୍ ନମସ୍କାର। ଆଜ୍ଞା, ନମସ୍କାର ମୋର। ହଏ। ତାପରେ ସେନେ ମୁଇଁ ହିରୋଇନ୍ ରୋଲ୍ କଲି। ଆଉ ବହୁତ ଦୁଇ ଚାରିଟା ଗାଁରେ ବି କରିଛେଁ। କରିଛନ୍। ହଁ, ଖନାତରାରେ ବି କରିଛେଁ। ଆଜ୍ଞା। ତାପରେ ବାଗବାହାରରେ ବି କରିଛେଁ। ଆଜ୍ଞା। ଆଉ ଜିଲିଙ୍ଗଦରାରେ ବି କରିଛେଁ। ଆଜ୍ଞା। ଆଉ ପୋଡ଼ାଗୁଡ଼ାରେ ବି ବର୍ତ୍ତମାନ କରୁଛେଁ। ଯାହା ହଉ ଆଜ୍ଞା, ଆପଣ ଯେନ୍ କୀର୍ତ୍ତନରେ ନାଚିଥିଲେ ଆଉ ସଖୀ ଭୂମିକାର ଅଭିନୟ କରି କରି ଆଜି ଯେନ୍ ନାୟିକାକେ ମାନେ ଷ୍ଟେଜ୍କେ ପହଞ୍ଚି ଯାଇଛନ୍, ହଁ। ଦେଲେ ବହୁତ ବହୁତ ଧନ୍ୟବାଦ ଆଜ୍ଞା। ତ ଆମର ଦର୍ଶକ ବନ୍ଧୁମାନକେ ନାୟିକା ଭୂମିକାର ଯେନ୍ ମାନେ ଏଣ୍ଟ୍ରି କରସନ୍, ଆଜ୍ଞା। ସେ ଗୀତଟା ଟିକେ ଶୁଣିଦେଲେ ବହୁତ ଭଲ ଲାଗ୍ବା। ହଁ, ହଁ। ନଉଲି ବୟସୀ ଫୁଲ କଷି, ଚତୁରୀ ମୁଁ ଅଲସି ଅଲସି, ନା ମୋର କଳ୍ପନା କୁଆଁରୀ ନବୀନା, ନା ମୋର କଳ୍ପନା କୁଆଁରୀ ନବୀନା, ଚାହାଣୀରେ ଯାଏ ରେ ଝଲସି, ହୋ, ଚାହାଣୀରେ ଯାଏ ରେ ଝଲସି। ନଉଲି ବୟସୀ ଫୁଲ କଷି, ଚତୁରୀ ମୁଁ ଅଲସି ଅଲସି, ନା ମୋର କଳ୍ପନା କୁଆଁରୀ ନବୀନା, ନା ମୋର କଳ୍ପନା କୁଆଁରୀ ନବୀନା, ଚାହାଣୀରେ ଯାଏ ରେ ଝଲସି, ହୋ, ଚାହାଣୀରେ ଯାଏ ରେ ଝଲସି। ଦେଖ ଏହି ପରା ଗୋଲାପ ଟଗର, ଫୁଲ ଫୁଟିଅଛି ଦିଶେ କି ସୁନ୍ଦର। ଦେଖ ଏହି ପରା ଗୋଲାପ ଟଗର, ଫୁଲ ଫୁଟିଅଛି ଦିଶେ କି ସୁନ୍ଦର। ସାଙ୍ଗସାଥି ମେଲେ ମୁହିଁ ମଧୁମାଲତୀ, ନଉଲି ବୟସୀ ଫୁଲ କଷି, ଚତୁରୀ ମୁଁ ଅଲସି ଅଲସି, ନା ମୋର କଳ୍ପନା କୁଆଁରୀ ନବୀନା, ନା ମୋର କଳ୍ପନା କୁଆଁରୀ ନବୀନା, ଚାହାଣୀରେ ଯାଏ ରେ ଝଲସି, ହୋ, ଚାହାଣୀରେ ଯାଏ ରେ ଝଲସି। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣ ଏଣ୍ଟ୍ରି କଲା ଗୀତର ବି ଶୁଣେଇ ଦେଇଛନ୍। ଆଜ୍ଞା। ତ ଆଜ୍ଞା ଦେଖନ୍, ଇ ସାନପୋଡ଼ା ଗୁଡ଼ାକେ ଆପଣ ମାନେ କେନ୍ କଣ୍ଟାକ୍ଟରେ ଆସଲେ ଆଜ୍ଞା? ଗତ ବର୍ଷ ମୁଇଁ ବାଗବାହାଲ ଟିମ୍ରୁ ସାନପୋଡ଼ା ଗୁଡ଼ାକେ ନାଚି ଆସିଥିଲି। ଆଜ୍ଞା। ଏଇ ଦୁର୍ଗା ମଣ୍ଡପରେ ମୁଇଁ ନାଚିଥିଲି। ଆଜ୍ଞା। ଆଉ ସେନେ ମତେ ଦୀପକ ଭାଇ ମତେ ଜାନ ପରିଚୟ ହେଇକି ମତେ ଏଇଠିକି ଡାକିଥିଲେ। ଆଚ୍ଛା। ହଁ, ଗଲା ବର୍ଷ ମୁଁ ଅଜିତ ଆଜ୍ଞାଙ୍କୁ ମୋର ନମସ୍କାର। ଆଜ୍ଞା। ତାଙ୍କର ଖାତାରେ ମୁଁ ବର୍ତ୍ତମାନ କରିଥିଲି। ଆଉ ଏ ବର୍ଷ ବି କରୁଛି। ଏ ବର୍ଷ ବି ସେଟା ଦେଖିକରି ଆପଣକେ ଇନାକେ ଡାକିକରି। ହଁ। ତ ଆମର ଏ ସାନପୋଡ଼ା ଗୁଡ଼ା ନାଟ କରବାରେ ଆପଣକେ କେତେ ଖୁସି ଲାଗଲା? ବହୁତ ଖୁସି। ଆଜ୍ଞା। ବହୁତ ଖୁସି। ଗାଁ ଲୋକମାନକେ ବି ମୋର ନମସ୍କାର। ଆଜ୍ଞା। ଆଉ ତାଙ୍କ ପରିବାରକୁ ବି ମୋର ସେ ମ୍ୟାନେଜରର ନମସ୍କାର। ମତେ ବହୁତ ପ୍ରଶଂସା କଲେ। ଗୁରୁକୁ ମୋର ନମସ୍କାର। ଆଜ୍ଞା। ଗୁରୁଜୀ ବହୁତ ମୋର ଭୂମିକାରେ ମତେ ପ୍ରଶଂସା କଲେ, ଆଉ ମତେ ବହୁତ ବି ଟିକେ ଟିକେ ତାଙ୍କର ମୋର ଯେତ୍କି ଟ୍ୟାଲେଣ୍ଟ ଦେଖିଲେ, ଆଉ ମତେ ବର୍ତ୍ତମାନ ଶିଖେଇ ବି ଦେଇଥିଲେ। ଆମର ଏ ପୁରାଣକେ କେନ୍ତା ଲେଖିଛନ୍? ବହୁତ ଭଲ୍ ଲାଗଲା, ଆପଣ ବହୁତ ସୁନ୍ଦର ଲାଗଲା। ଅଭିନୟଟା ଯେନ୍ ସକାଳ ପତେ କଲେ ଓପନିଂରେ, ହଁ। ତ କେତେ ଭଲ୍ ଲାଗଲା ଆପଣକେ? ଗୁରୁକୁ ମୋର ନମସ୍କାର, ବହୁତ ଭଲ୍ ଲାଗଲା ଆଉ ବହୁତ ସୁନ୍ଦର ବି ଲାଗଲା। ଆଜ୍ଞା। ହଏ। ହଉ, ବହୁତ ଧନ୍ୟବାଦ ଆଜ୍ଞା। ଯେହେତୁ ମାନେ ଆପଣଙ୍କର ତ ଇନେ ସିନ୍, ହିରୋଇନର ମିଲନ ସିନ୍ ଗୋଟେ ଅଛେ, ଆଜ୍ଞା। ସେନର ଗୀତ ଦୁଇ ପଦ ଆମର ଦର୍ଶକ ବନ୍ଧୁମାନକେ ଶୁଣେଇ ଦେନ୍ ଆଜ୍ଞା। ପ୍ରଥମ ଥର ଏ ବୀରପଣ ତୁମର, ଦେଖିଲି ପ୍ରଥମ ଥର ରୂପ ଗୁଣ ତୁମର, ତୁମେ ମୋ ଦୀପ, ତୁମେ ମୋ ସିନ୍ଦୂର, ତୁମେ ଅଟ ମୋ ସଖା ଏହି ଯୁଗ ଯୁଗର। ତୁମେ ତ ବା ମୋର, ମୁଁ ତୁମରି ଫୁଲ, ଆସି ବସ ବକ୍ଷରେ କରିନିଅ ଗୋ ନିଜର। ଦେଖିଲି ପ୍ରଥମ ଥର ବୀରପଣ ତୁମର। ବହୁତ ସୁନ୍ଦର ଲାଗଲା ଆଜ୍ଞା, ଯେହେତୁ ମିଲନ ସିନ୍‌ର ଗୀତ ବି ଆମର ଦର୍ଶକ ବନ୍ଧୁମାନେ ଶୁଣିଦେଲେ। ଦେଖୁନ୍ ଆଜ୍ଞା, ଇ କଲା ବ୍ୟତୀତ ଆପଣ ଆଉ କେନ୍ କର୍ମଧନ୍ଦାମୂଳକ ଅଛେ? ମୁଇଁ ତ କଲା ମୋର୍ ସେନ୍ତି ଗୁଟେ ଜୀବିକା ବି ଆଉ ଗୁଟେ ପ୍ରଶଂସାର ବେଲେ ମୋର୍ ଗୁଟେ ନିଶା ଆରୁ ପେସା ବଲବାର୍ କଥା। ହଏ। ତ ଇ କଳାକାର ବ୍ୟତୀତ ଆପଣ ମାନେ ଘରେ କେନ୍ କାମ ଧନ୍ଦା କରସନ୍ ସେ କଥା? କାମ ଧନ୍ଦା କରସି, ମୁଇଁ ପନିପରିବା ବିକସି। ଆଜ୍ଞା। ଆଉ ମିସ୍ତ୍ରୀ କାମ ବି କରସି। ଆଚ୍ଛା, ଆଚ୍ଛା। କଲା କରି କରି ଯେନ୍ ଯାଉଛନ୍ ଅନିଦ୍ରାରେ, ଆଜ୍ଞା। ସକାଲେ କାଣା କରବେ ଘରକୁ ଗଲେ? ସକାଲେ ଗଲେ ଟିକେ ଖେତ୍ ଖଲାର ଟିକେ କାମ ଧାମ କରବି ଆଉ। ଯା ହଉ, ବହୁତ ଧନ୍ୟବାଦ ଆଜ୍ଞା। ପଢ଼ାପଢ଼ି କେତେ କରିଛନ୍ ଆଜ୍ଞା? ମୁଁ 10th pass କରିଛି, ସେକେଣ୍ଡ କ୍ଲାସ୍ ପାଇଛି। ସାର୍। ଆଜ୍ଞା। ଆପଣଙ୍କର ଘର ପରିବାରରେ କିଏ କିଏ ଅଛନ୍? ମୋ ମା ଅଛନ୍ତି, ବାପା ଡେଥ୍ ହେଇଯାଇଛନ୍ତି। ଆଜ୍ଞା। ଆଉ ମୋର ଦୁଇ ଭାଇ ଅଛନ୍ତି। ଆପଣ ମ୍ୟାରେଜ୍ କଲେଣି କି ନାଇଁ? ହଁ, ମୁଁ ମ୍ୟାରେଜ୍ କରିଛି। ମୋର ଗୋଟିଏ ପୁଅ, ଦୁଇଟା ଝିଅ। ଆଜ୍ଞା। ଯାଅ, ବହୁତ ଧନ୍ୟବାଦ ସାର୍। ଯେହେତୁ ଆପଣଙ୍କର ବହୁମୂଲ୍ୟ ମତାମତ ଦେବାରୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ଆଜ୍ଞା। ନମସ୍କାର ସାର୍।